ຍດີທຸກຄົນ, ພົບກັບປາຊ່ອງ Mini Fit Channel. ເຢ້ ມື້ນີ້ຢູ່ເທິງລົດ ເຮົາກຳລັງຈະເດີນທາງໄປສຸພັນບູລີຈ້າ. ນີ້ຈະພາແຟນບ່າວຈີນ ບ່າວຈີນຊອດໄທ ໄປເຮັດນາຄັ້ງແລກ. ສຸພັນຄັບຜົມ ຫິວແລ້ວ ກິນເຂົ້າກ່ອນ. ຕອນນີ້ກຳລັງອອກເດີນທາງ ຕ້ອງກິນກ່ອນ ເພາະວ່າກອງທັບຕ້ອງເດີນດ້ວຍທ້ອງ. ນັ່ງລົດຈາກກຸງເທບ ຂັບລົດຈາກກຸງເທບປະມານຊົ່ວໂມງກວ່າໆ ກໍໜ້າຈະຮອດ ຄິດວ່າເນາະ. ນັ່ງໄປເລື້ອຍໆ ແລ້ວກະບາງທີກະຫຼັບແດ່. ຂັບມາກີ່ນາທີແລ້ວ? ຄຶ່ງຊົ່ວໂມງແລ້ວ ເຫຼືອອີກຄຶ່ງຊົ່ວໂມງຄັບ. ຄຶ່ງຊົ່ວໂມງຄ່ະ. ຕອນນີ້ບ່າຍ 2:39. ຂ້າງທາງກໍຈະເປັນແບບທົ່ງໄຮ່ທົ່ງນາທຳມະຊາດ ຄືຢູ່ລາວເລີຍ. ຄິດຮອດບ້ານ ເຫັນແລ້ວ ພໍໄດ້ເຊົາຄິດຮອດບ້ານໜ້ອຍໜຶ່ງ ອອກມານອກເມືອງແບບນີ້. ຂຽວເລີຍ ແບບບັນຍາກາດດີ ແຕ່ວ່າຕອນທີ່ເຊັກຫັ້ນແມ່ນຝົນຈະຕົກວ່າຊັ້ນ ແຕ່ວ່າຂັບມາກໍເຫັນແດດ. ອັນນີ້ແມ່ນທາງເຂົ້າທີ່ພັກ. ຮອດແລ້ວຈ້າ ທີ່ພັກບ້ານໄອດິນ ຢູ່ສຸພັນບູລີ. ມັນຈະເປັນບ່ອນດັງໆ ທີ່ແບບເບິ່ງຣີວິວແລ້ວ ແຕ່ກ່ອນຈະມີເຂົາເຈົ້າມາສະແດງລະຄອນຢູ່ນີ້ ນະເດດ ຍາ ເອີຍ ບໍ່ແມ່ນ ຍາຍ່າກັບມາຣິໂອມາສະແດງຢູ່ນີ້ ເລື່ອງຄືເທີ ດັງໆ. ມັນຈະມີຄວາມແບບກິ່ນອາຍຂອງແບບວ່າທົ່ງໄຮ່ທົ່ງນາ ເຮັດໄຮ່ເຮັດນາ ລ້ຽງປາ ລ້ຽງໄກ່ ປະມານນີ້. ຄືມາແລ້ວໄດ້ກິ່ນແບບ ໄດ້ກິ່ນເຟຣຊ ແບບສົດຊື່ນເລີຍອະ. ເຂົ້າມາແລ້ວກະຍ່າງເຊີເວກ່ອນທີ່ຈະໄປທີ່ພັກ ເພາະວ່າເຮົາຈອງທີ່ພັກກ່ອນທີ່ຈະມາສອງມື້ ເພາະວ່າມັນມັກເຕັມ ມັນຈະເຕັມຕະຫຼອດເລີຍ. ມື້ນີ້ເຮົາເລືອກມາວັນສຸກ ຖ້າມາວັນເສົານະ ຈອງເຕັມຮອດເດືອນໜ້າເລີຍ ຈາກທີ່ເບິ່ງໃນເວັບໄຊເຂົາເຈົ້າ. ອັນນີ້ຈອງມາທີ່ແບບຫ້ອງທີ່ຖືກສຸດແມ່ນ 1,500 ລວມອາຫານແລງ ໝູກະທະ ແລ້ວກະລວມເຂົ້າເຊົ້ານຳ. ອັນນີ້ເປັນຫ້ອງທີ່ເຮົາມາພັກ ມັນຈະມີຮູບມາຣິໂອຢູ່ນີ້ ຊື່ວ່າເຮືອນຈຳປີ. ລາຄາ 1,500 ໂອເຄຢູ່ໃດ໋. ນີ້ມາຣິໂອ ຫຼໍ່ແຮງ. ເບິ່ງໃນຮູບ ບໍ່ໄດ້ເຫັນຕົວຈິງຈັກເທື່ອ. ກໍຈະມີຕູ້ເຢັນນ້ອຍໃຫ້ ແລ້ວກໍເຮົາກໍກຽມແບບຂອງກິນມາໜ້ອຍໜຶ່ງ ມາພໍກຸບໆກິບໆ. ເປັນເຮືອນໄມ້ ຕອນຍັງນ້ອຍໄປຢູ່ຖຽງໄຮ່ຖຽງນາກັບໝູ່ ບັດໃຫຍ່ມາພັດໂຫຍຫາແບບນີ້ ທັງທີ່ມາຢູ່ໃນເມືອງ. ຫ້ອງນ້ຳກໍຈະເປັນແບບຕິດພື້ນແບບຊີ້ ກໍແອບຢ້ານໄດ໋ເນາະກາງຄືນ. ອ້າວ ລັອກແລ້ວເຫລອ? ໄດ້ຍິນສຽງໄກ່ຂັນຕະຫຼອດເລີຍ. ແບບຄືຟີລຢູ່ບ້ານນອກບ້ານນາຊີ້ນະ ແລ້ວບັນຍາກາດເຢັນໆນະ ມັນໄດ້ກິ່ນອາຍແບບນ້ຳ ກິ່ນອາຍສັດລ້ຽງໄກ່ຊີ້ນະ. ຕໍ່ມາກໍຈະເປັນຫ້ອງນອນ ຫ້ອງນອນແບບຕິດພື້ນແບບຊີ້ເລີຍ ແຕ່ວ່າຍຸງຫຼາຍຂະໜາດ. ຫຼັງຈາກເຊັກອິນແລ້ວກໍເຂົ້າມາເລາະເບິ່ງວ່າມັນມີຫຍັງແດ່. ສ່ວນຫຼາຍກໍຈະມີແບບນັກສຶກສາມາຕັ້ງແຄ້ມ ແລ້ວກໍຈະມີຮູບນັກສະແດງດາລາທີ່ເຂົາເຈົ້າເຄີຍມາສະແດງລະຄອນຢູ່ນີ້. ອັນນີ້ກໍເປັນພິຊຊາເຕົາຟືນ ຕອນເຮົາໄປບໍ່ໄດ້ລອງ. ໂອ້ ອັນນີ້ ພາກັນມາຍ່າງ ອັນນີ້ລະຄອນດັງມາກເລີຍນະ. ແຟນບອກວ່າບໍ່ເຄີຍມາແບບນີ້ຈັກເທື່ອ. ເພິ່ງອອນແອຢູ່. ອີບົວກັບໄອ ກັບອ້າຍຂວັນ. ອ້າຍຂວັນ ສວຍ. ຕອນແລກວ່າຈະເອົາໜັງສືມານັ່ງອ່ານ ແຕ່ເບິ່ງແລ້ວແບບ ລອງຍ່າງເລາະໆເບິ່ງ ເພາະວ່າຕອນນີ້ກໍໃກ້ຈະຄ່ຳແລ້ວ ດຽວເຂົາເຈົ້າກໍເອົາອາຫານມາເສີບ. ດຽວໃຫ້ທຸກຄົນມາເບິ່ງບັນຍາກາດຂອງທ້ອງທົ່ງນານຳກັນ. ບາງເທື່ອຄົນທີ່ເບິ່ງຢູ່ຕອນນີ້ອາດຈະກຳລັງຄິດຮອດບ້ານຢູ່. ຕົກຄ່ຳມາເຂົາເຈົ້າກໍຈະມີຂອງກິນມາເສີບ ມີທອດໄຂ່ ມີສັ່ງເຂົ້າມານຳ ອາຫານຖືກເນາະ ກະໝູກະທະ ເສັດ ນັ່ງແປັບດຽວຝົນຕົກຈ້າ. ແຕ່ວ່າບັນຍາກາດດີແຮງ ຝົນຕົກແລ້ວມັນເຢັນ ແຕ່ວ່າຍຸງຫຼາຍ. ຕື່ນເຊົ້າມາກໍມາເບິ່ງທົ່ງນາອີກ ຕື່ນມາແລ້ວມາເບິ່ງກ່ອນໝູ່ເລີຍເດ້ ເພາະວ່າຮູ້ສຶກວ່າຢາກເບິ່ງບັນຍາກາດຫຼັງຈາກຝົນຕົກມັນເປັນແນວໃດຫັ້ນນະ. ມັນໄດ້ກິ່ນຫອມ ຫອມແບບກິ່ນເຂົ້າເລີຍ. ກໍມາກິນເຂົ້າແບບບຸບເຟ ເຂົ້າເຊົ້າລວມໃນຄ່າທີ່ພັກແລ້ວ. ໃຫ້ໄໝ? ຈະມີກິດຈະກຳແບບໃຫ້ອາຫານຄວາຍ ກໍຈະມີແຂກຜູ້ອື່ນມານຳ ແລ້ວຝົນຕົກເຮັດໃຫ້ທາງເຂົ້າມັນເລະ ພາກັນ ດຽວນີ້ເປັນນັກພາກແລ້ວເຫລອ? ດຽວ ບັນຍາກາດຄືແບບ ຄືສະໄໝຍັງນ້ອຍເລີຍ. ແລ້ວກໍພາຜູ້ບ່າວຈີນມາດຳນາຈ້າ ບໍ່ເຄີຍດຳ. ໃນລະຫວ່າງທີ່ດຳນາເນາະ ກໍຈະມີເຈົ້າຂອງທີ່ພັກອະທິບາຍໄປນຳວ່າເປັນແບບນີ້ແບບນີ້ ເພາະວ່າຢູ່ນີ້ຫັ້ນນະ ຢູ່ສຸພັນເນາະ ປີໜຶ່ງຈະເຮັດນາໄດ້ສາມເທື່ອພຸ້ນໃດ໋ ມັນເປັນນ້ຳຊົນລະປະທານ. ລາວບອກວ່າມາດຳແລ້ວຕ້ອງມາກ່ຽວນຳວ່າຊັ້ນ. ເດືອນ 6 ໄດ້ກ່ຽວ ເອີຍ ເດືອນ 7 ວ່າຊັ້ນໄດ້ກ່ຽວ 3 ເດືອນສາມາດກ່ຽວໄດ້ແລ້ວນະ. ເປັນທຳມະຊາດເດ້ ບໍ່ໄດ້ໃສ່ປຸ໋ຍຫຍັງ ລາວບອກວ່າ ເພາະວ່າສຸພັນຂຶ້ນຊື່ເລື່ອງເຂົ້າຢູ່ແລ້ວ ເຮັດ ແຕ່ຖ້າເກີດລະບົບຂອງໄອ້ຊົນປະທານດີນະ ປີໜຶ່ງຂັ້ນຕ່ຳ 300 ໃຊ່. ກິດຈະກຳຕໍ່ມາກໍຟັດເຂົ້າ ຕຳເຂົ້າ ປະມານນີ້ ຂອງສະໄໝກ່ອນເນາະ. ເຂົາເຈົ້າແບບເອົາວິຖີຊີວິດຂອງຄົນສະໄໝກ່ອນມາ ກໍມີການໃຫ້ອາຫານໄກ່ ໄກ່ບໍ່ຈິກເລີຍໃດ໋ ແຕ່ວ່າໂຕໄຮຫຼາຍອັນໜຶ່ງ ໂຕໄຮບໍ່ຮູ້ໄທເອີ້ນຫຍັງ ແຕ່ວ່າມັນໄຕ່ຕາມຂານະ ຮູ້ສຶກໄດ້ເລີຍ. ໄຂ່ ເກັບໄຂ່ ຈົກໄຂ່ຈາກກົ້ນໄກ່ເລີຍໃດ໋. ນີ້ເຫລອ? ນັ້ນແຫຼະ ລວງອັນເນີ້ຍ ອັນເນີ້ຍ ອັນນີ້ ບ່າວຈີນກໍຈົກເລີຍຈ້າ ຄັ້ງແລກ. ໃຊ່ ນັ້ນແຫຼະ ຫຼື ນັ້ນແຫຼະ ເຫັນໄໝ ອຸ່ນໆເລີຍນັ້ນນະ ເຫັນໄດ້ຍັງອະ ເຫັນໄດ້ຍັງອະ ນັ້ນແຫຼະ. ຕໍ່ມາຮອດເວລາກັບແລ້ວ ກໍໄປແວະວັດໜ້ອຍໜຶ່ງ ວັດໂບລານ ຖ່າຍຮູບຄູ່ກ່ອນຈັກໜ່ອຍ. ກໍໄປແວະຄາເຟຕໍ່ ພົບຄາເຟ ກ່ອນກັບມານັ່ງອ່ານໜັງສື ແລ້ວກະນັ່ງຊິວກິນເຂົ້າສວຍໜ້ອຍໜຶ່ງ. ເມນູໂຄດຫຼາຍເລີຍ ຕື່ນເຕັ້ນ ແຕ່ວ່າຄືຊິກິນໄດ້ແຕ່ເມນູດຽວ ເພາະວ່າສ່ວນຫຼາຍມັນຫວານ. ຂໍປິດທ້າຍກ່ອນ ຖ້າຕິດຕາມຄລິບຕໍ່ໄປເດີ້. ຄລິບນີ້ຕັດແບບຂີ້ຄ້ານໜ້ອຍໜຶ່ງ.